ହଁ ତ, ସେ ଗାନା ଗୋଟେ ମାର ତ। ଗାନା? ହଁ। ଗାନା ଶୁନବ କାଏଁ? ହଁ। ଗାନା ଗାଇବି? ଯେନ୍ଟା ତମର ଇଚ୍ଛା ଲାଗୁଛେ ସେଟା କହ। ମାଲେ ମାଲେ ଗଲା ମାଲ ଗୁଇଆରି, ବାହାଲେ ବୁଲୁଛେ ବୁଏ। ବୁଝଲ? ହଁ, ବୁଝୁଛେଁ ସବୁ। ଆରେ ମାଲେ ମାଲେ ଗଲା ମାଲ ଗୁଇଆରି, ବାହାଲେ ବୁଲୁଛେ ବୁଏ। ଯେନ୍ ଡାଇରିରେ ଲହର ନାଇଁ ସେ ତ ବେଲୁଦା ଶୁଏ। ଯେନ୍ ଡାଇରିରେ ଲହର ନାଇଁ ସେ ତ ବେଲୁଦା ଶୁଏ। ହଁ। ଦଦା ଗୋ ଦଦା, ହେତାକେ ଉଠାବା କହ ଗୋ କିଏ। କେନ୍ତା, ଗାନା ଠିକ୍ ଅଛେ ତ? ଠିକ୍ ଅଛେ ତ। ମାଲ ଭର। ହଁ। ଇ ବୁଆ, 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 ଇମାନେ ସକାଲୁ ସକାଲୁ ଚାହା ପିଲା ଆମେ ତ ଉସରେଇ ଦଉଛନ୍ ଇମାନେ ରେ ବୁଆ। ଆଦିନ ଆଦୁ ପିଥ, ପିଥ, ପୁଏ ପିଥ, ଆଦିନ ଆଦୁ ପିଥ। କାଁ ହେଲା ଯେ? ତାର ବୁଆଟା ପିଉଛୁ କାଏଁ? ହେଁ, ଏ ଯେ ପିଥ, ପିଥ, ପିଥ ବୋଲୁଛୁ, ହେଁ? ନା ହୋ। ଏକ ନମ୍ବର। ହେଁ? ହଁ, କମଉଛୁ ବୋଲେ ପିଉଛୁ। ପଇସା ନାଇଁ ଦେଲେ କାଣା ଦୁକାନ ବାଲା ଦାଦା? ନାଇଁ, ବୁଆଟା ନାଇଁ ପିଇବାର। ଆଦିନ ଆଦୁ ପିଥ ବୋ ଏ। ଜାନିଛ କି ନାଇଁ ଜାନି? ସରକାର ମଦ ବନ୍ଦ କଲାନ ଯେ। ହେତ୍କେ ପିଇବ ଦୁଇ ଲୋକ କନ୍ଦା କନ୍ଦାଟା। କାଁ ବୋଇଲୁ? ସରକାର ମଦ ବନ୍ଦ କରୁଛେ? 3 ବରଷ ହେଲାନ ସ୍ୱଚ୍ଛ ଭାରତ କରୁଛେ, ବୁଝଲୁ? 3 ବରଷ ହେଲାନ ଜରି ବନ୍ଦ କରୁଛେ, ଏଖାନ୍ ଯା ବନ୍ଦ ନୁହେଁ ହୁଏ। ଆର୍ ମଦ ବନ୍ଦ ହବା। ମାନେ ବନ୍ଦ କରି ନାଇଁ ପାରନ୍ ବୁଝଲୁ କି ନାଇଁ? ଲେକିନ୍ ପିଲା କହ, ପିଲାର ଟ୍ୟାଲେଣ୍ଟ ଅଛେ। 24 ଘଣ୍ଟା ରେ ଯଦି ମୁଇଁ ଯଦି ପ୍ଲାଷ୍ଟିକ୍ ବନ୍ଦ ନାଇଁ କରିଦେଲି, ବେଲେ ମୋର୍ ନା ଦୁଃଖବନ୍ଧୁ କର୍ମା ନୁହେଁ, ବୁଝଲୁ କି ନାଇଁ? କେନ୍ତା ବନେଇବା କହ ତ ଟିକେ ଶୁନସି। ମଦୁଆ ଲେଖେ ହିକା। ସରକାର ଯଦି ମାନେ ମଦ ପାଉଚ୍ କେ, ପାଉଚ୍ ଜରି ହେ, ନାଇଁ କି ନାଇଁ? ଯଦି 20ଟା ଜରି ଯଦି ମତୁଆଲ୍ ଦେଲା, ତାକେ ଯଦି ପାଉଚ୍ ଟେ ୱାପସ୍ ମିଲୁଛେ, ବେଲେ ଜରି ପକାବା? ନାଇଁ ପକାବା। ଯଦି ସୋରଷୋ ତେଲ୍ ଡବା ବୋତଲ୍ ଥି ଯଦି ପାଞ୍ଚଟା ବୋତଲ୍ ଯଦି ୱାପସ୍ କରଲା ଜଣେ, ତାକେ 100 ଗ୍ରାମ ଯଦି ତେଲ୍ ମିଲୁଛେ, ମାନେ ପକାବା କେଁ? ବାହାରେ ପକାବା? ନାଇଁ ପକାବା। ଏନ୍ତା ଯଦି ସବୁ ଜିନିଷ୍, ପ୍ଲାଷ୍ଟିକ୍ ଜିନିଷ୍ ଯଦି ଏନ୍ତା ସରକାର ଯଦି କିଛି ଗୁଟେ ଅଫର୍ଟେ ରଖିଦେନ୍ତା, ବିସ୍କୁଟ୍ ଯଦି 10ଟା ଦେଲେ ଯଦି ବିସ୍କୁଟ୍ ଦେଲା, ବୋଲେ ଜରି ପଡ଼ବା କେଁ? ମାନେ ମାଇଝି ରାନ୍ଧି ନି ସାରବାର୍ କେ ମାନେ ତାର୍ ଡବା ରଖିଦେବା, ଏ 10ଟା ହେଲେ ଆଉ 100 ଗ୍ରାମ ତେଲ୍ ମିଲବା ବୋଲି। ମାନେ ଏନ୍ତା ହିସାବ କଲେ ହେବା କି ନି ହଏ? ହେଁ? ହେବା, ହେବା। ଆରେ ଏନ୍ତା ସୋଚ୍ ପ୍ଲାଷ୍ଟିକ୍ ବନ୍ଦ କର ବୋଇଲେ। ନାଇଁ ପାରେ। କିଏ ନାଇଁ କରନ୍, ବୁଝଲୁ? ମାନେ ଏନ୍ତା କଲେ କି ନି, ସବୁ 12 ଘଣ୍ଟା କାଣା, 6 ଘଣ୍ଟା ତ ସବୁ ଭାରତ ସଫା ହେଇଯାଏ, ବୁଝଲ କି ନି? ନାହେଲେ ସୋଚ୍ କିଏ ମାନେ ନି ହେଇପାରେ। ନିଜର୍ ମୋର, ନିଜର୍ କପଡ଼ା ପରେ ଦେଖୁଛୁ, ମାନେ ସଫା କରି ନାଇଁ ପାରବା, ଆଉ ଭାରତ ସ୍ୱାଧୀନ ହେବା, ସଫା ହେବା, ସ୍ୱଚ୍ଛ ଭାରତ ବିଲକୁଲ ନାଇଁ ହୁଏ। ଏଇ ପ୍ଲାଷ୍ଟିକ୍ ସବୁଆଡ଼େ ପଡ଼ିଥିବା। ଆଜ୍ଞା ନମସ୍କାର, ମୋର୍ ନାଁ ହଉଛେ ବଣ୍ଟି କାଲୁ। ମୁଇଁ ସରକାରକେ ଏତ୍କି ନିବେଦନ କରୁଛେଁ ଯେ ଆମର୍ ଦେଶ୍ ଥି ପ୍ଲାଷ୍ଟିକ୍ ବି ଚଲଉ, ଆଉ ଦେଶ୍ କେ ବି ସ୍ୱଚ୍ଛ ଭାରତ କରି ରଖୁ। ଏତ୍କି ମୁଇଁ ସରକାରକେ ନିବେଦନ କରୁଛେଁ। ଆମର୍ ଯଦି କମେଡି ଯଦି ଭଲ୍ ଲାଗିଥିବା, ବେଲେ ଲାଇକ୍ ଟେ କରବେ, କମେଣ୍ଟ ଟେ ଦେବେ ଆଉ ସବସ୍କ୍ରାଇବ୍ ଟେ କରବେ। ଏତ୍କି ଇଟା ଯଦି ତୁମକୁ ଭଲ୍ ଲାଗିଥିବା ବେଲେ ଆଗକେ ଆଗକେ ଆମେ ଆଉ ବଢ଼ିଆ ବଢ଼ିଆ ଜିନିଷ୍ ଦେଖାତେ ଯିମୁ, ଆଉ ଶିକ୍ଷା ଦେବା ଜିନିଷ୍ ମାନେ ବି କରମୁ। ସେ ଆମର୍ କି ମୋର୍ ଅନୁରୋଧ ହେ। ଧନ୍ୟବାଦ।